ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ዲብ ተለፍዝዮን አሰናት ናይል ሳት ፍሪኮንሲ 12520፣ ፖላራይዜሽን ቨርቲካል ሲምቦል ሬት 27500፣ አስክ ኤረትርያ ጅምዐት ወሰንበት ንኢሽ ለትትቀደም እት ገብእ፣ እት ኩለ እዲነ ለህለው ኤረትርይን ህዬ እብ ሸበከት ኢንተርኔት እግል ልታብዖ ለቀድሮ ሑር ራድዮ ቱ። አሰላሙ ዐለይኩም ሐይሳም መተንስየትና ዮም 20 ማርስ ሰነት 2020 ጅምዐት ቱ። ከና ዮም ክርን ሰእዮብ እግል ነንበት አኽባር እግል እቅራ እግልኩም። እት ኤረትርያ እብ ዶል ዶሎት በሐር ቀያሕ ዓሳ እንደ ጀልቦ ለትጸበጠው ለዐለው የመንይን እንደ ተዐተቀው አስክ ዐዶም ክም ጌሰው ዔማታት ሬድዮ ኤሪና ሐበረው። እብ አሳስ ዔማታት ሬድዮ ኤሪና፣ እሎም እት ሕዱድ በሐር ቀያሕ የመን ወኤረትርያ እብ ዶል ዶሉ ዓሳ እንደ ጀልቦ ለትጸበጠው መኻበራት ሑሲይን ገብኦ እንደ ትበህለው ሸክ ለገብአ እቶም ከለሰጀነው የመንይን፣ እተ ስጅን ተሕቂቃት ክምሰል ገብአ እቶም ለዔማታት ሐበረው። ለበዝሐው ምነ የመንይን እት ደዋይሕ ዐሰብ እግል ዝያድ አርበዕ ሰነት ለሰጀነው እት ገብኦ፣ እብ ልኡክ እማራት ድቁብ ተሕቂቃት ክምሰል ገብአ እቶም እሙር ሀላ። ቀደም ከም ዮም ምን ገጽ ላሊ አስክ ዐዶም ለሳርሐው የመንይን፣ እተ ጀልበት ለእበ ጌሰው እንደ ልትጸዕኖ፣ ብዝሓም ምኖም ለሐናክሾ ክምሰል ዐለው ለሐብሬ ተአፍህም። ኤረትርያ፣ እሎም ሳጅነቶም ለዐለት የመንይን እብ ሚነት ሑደይዳ አስክ የመን አትያም ህለው ምንመ ትቤ፣ አስክ እላ ምን ሚሊሽያት ሑሲ ልግበኦ አውመ ሕኩመት የመን ለተህየበት ሐብሬ አለቡ። እት በሐር ቀያሕ ዓሳ እንደ ጀልቦ ለትጸበጠው ልግበኦ ወብዕዳም እማራት እንደ ጸብጠቶም፣ እት ደዋይሕ ዐሰብ ለሰጅነቶም አምኣት የመንይን፣ አስክ እላ እት ደዋይሕ ዐሰብ ስጁናም ክምሰል ህለው ልትሀደግ ሀላ። ኤረትርየ ወየመን ለለአትብእሰን ለዐለ ሕዱድ በሐር፣ እብ እድንያይት መሐከመት ምንመ ትፈረዳ፣ እት መስአለት ለመድ ጀለቦት ዓሳ አስክ እላ እግል አተፈቃ ቃድራት ይህለያ። እብ ፍንቲት የመንይን፣ ናይ ለመድ ጀለቦት ዓሳ ሕዱድ ኤረትርያ እንደ ተዐደው ሰበት ጀልቦ፣ ክል ዶል እት ልትጸበጦ ልትሰጀኖ ጻንሓም ቶም። ስዑድያ ወእማራት ሰነት 2015 እት የመን ምን ሐርብ ለአናብታ፣ እት በሐር ቀያሕ ለትጸበጠው የመንይን መኻበራት ሑሲን እንቱም እንደ ትበህለው እት ልትዐዘቦ ጻንሓም ቶም። እምበል እሊመ፣ ጣኢራት እማራት እት በሐር ቀያሕ ፍንጌ ኤረትርየ ወየመን ዓሳ እንደ ጀልቦ ለረክበያሆም ብዝሓም አብርያእ የመንይን ክም አፍነያ ዔማታት አኽባር እት ለሐብሮ ጻንሓም ቶም። ሐይሳም መተንስየትና እግል ዮም ዱሉይ ለዐለ አኽባር ዲብ እላ ታምም ሀላ። ምስል ክርን ሰእዮብ ትልህሌኩም ሐይሳም መተንስያትና፣ ዮም ክልኦት መውዱዕ እንደ ጸበጥና ማጽአምኩም ህሌና። ለአወላይ መውዱዕና በርናምጅ መስኡል ምንቱ እግል ልግባእ ቱ። እትሊ ናይ ዮም በርናምጅ መስኡል ምንቱ፣ እት ቅዋት ድፋዕ ኤረትርያ ገብእ ለዐለ እዕዳማት ወእቅትሳባት ለከስስ፣ ምስል ነፈር ቅዋት ድፋዕ ኤረትርያ ለዐላ ለገብአት መቃበለት ካልኣይ ወናይ ደንጎበ ክፋል። ካልኣይ መውዱዕና፣ ለምስል ሙናድል እድሪስ ብሬራይ ለገብአት መቃበለት ዝክርያት ብሬራይ እት መርሐለት ሰውረት እት ሐንቴ ለትብል አርእስ፣ እግል ዮም 11ይ ክፋል እግል ንቀድም እግልኩም ቱ። ተለይቶ በርናምጅና ሐልየት ወሙሲቃት እግል ለህሌ እግልና ቱ። ከእዜ እበ አወላይ በርናምጅና እግል ነአንብት። መስኡል መን ቱ? መርሐበ ብኩም ሐይሳም መተንስየት በርናምጅ መስኡል መን ቱ። እትሊ ናይ ዮም በርናምጅና፣ መለሀይነ ዓድል ሳልሕ እት ቅዋት ድፋዕ ኤረትርያ ገብእ ለዐለ እዕዳማት ወእቅትሳባት ለከስስ፣ ምስል ነፈር ቅዋት ድፋዕ ኤረትርያ ለዐላ ለወደየ መቃበለት እተ ሐልፈት ሳምን አወላይ ክፋል ቅዱማም እግልኩም ዐልነ። ዮም ህዬ ካልኣይ ወናይ ደንጎበ ክፋል። አይወ፣ እት አነ ስሜቱ እግል ሀበከ፣ መምክን ምን እቅትሳባት ወዱ ለዐለው ክመ እሊ ቤለከ መሓሪ ግርማጼን ልትበህል ዐለ በህለት ቱ። ዲቦም ሐቆመ ለስሜት ሐቆ እግል እለ ሐዜከ። መስኡልየቱመ ዐለት መሓሪ ግርማጼን እንደ ነፈር ያኒ እቅትሳብ ዋዲ ሽወይ ክደ ይምክን ለሓድሰት ክደ ምን ዘክረ። አይወ፣ እት ሓድሰት መረት ሐቴ፣ እዘ አነ ለስሜት ናይ ለወለት ለእግል ለአቅትስብ ለሐዘ እግል እስመየከ። ለስሜተ ኢለትሐዜኒ። ቀድር ንበህለት። ስሜተ ኢለትሐዜኒ። ስሜተ እግል ኢበ ቀድር። ብዙሓት ተን ሐቴ ሌጠ ኢኮን። ሐቴ በርዱ እስክ እንደ ጌሰት እስክ ውዛረት ድፋዕ ዲብ በረዘ ሸኬቱ ከዐለት በህለት ቱ። አይወ። ተማም። ላ፣ አስማየን ኢለትሐዜናኒ። አስማየን፣ አይወ፣ አይወ። እሊቱ፣ ላኪን፣ ለስሜቱ ንትአትሐዜ። ከእንደ ሸኬቱ ህዬ ሚ ረክበት ምኑ? ሐቅ ረክበት ወ ጌሰት። አልሙህም፣ እተ ወረቀት መጽአቶ ናይለ ሸከው ህቱ ጌሰ፣ እስክ ደቀምሐረ አነ እዘከሩ፣ ላኪን ሐቴ ኢቤለውኑ እግል ተውቀት። ቀደሙ ክል ወቅት ልብለከ ለህሌኮ፣ ብዝሓት እለ እግል ዲብ ሙስተሽፈ ሕምት ዐለት ወለወለት እቱ መጽአ እግል ለአቅትስበ ክም ሐዘ ምስለ ደካትረ ለዲበ ዐለ መሻክል ወደ እንደ ሰክረ ጠብዐን መጽአ። አልሙህም እብለ ክምሰል ገይስ ወደዎ ቀደሙመ ብዝሓት ለአቅትስብ ክምሰል ዐለ ልትሃገው እቡ። ካልአይት እለ ብዕንቼ ለርኤኩሃ ወለት ዕምረ እተ ወቅት ለሀይ 17 ሰነት ለገብእ ንእሽተ። እለ እግል ለአቅትስብ ሐቆ ሐዘ ህቱ ወለመስኡል ለናየ ለዐለው መረ ዲብ ሕድ ሐፍነው ወእግለ ዋርድየት ለናዩ ለዐለው ቤለዮም፣ እሊ ነፈር ኢነስአኩሙ ምን ገብእ እትለ አካን ደም ሕድ እግልነ ክዔት አነው። እሊ ነፈር ምን እለ አካን ነስኦ ክምሰል ቤለዮም ወክም ጌሰ አምር። ካልእ በርዱ ሐቴ ዐለት ነስአያ፣ እለ ኖሰ እብ አፉሃ ለደግመቱ እግልዬ ትጠበዕ ሰበት ምስልነ ዐለት ወእት ቤት ጋፍለአታ። ጠብዐን ቤለ፣ እዘ እንተ አነ ኢለሐዜኪ እግል ኢደኪ ቱ፣ ምን ተሐዜ ዐድከ ቃይስኪ፣ ምን ተሐዜ እሊ ወዴኪ። ክምሰልሁ ቤለ። እንዴሃ ስምዐኒ ቴሎ። እንተ እሊ ልትወዴ ለህሌከ፣ አነ እግል ዐጄ እግል እናድል መጽአኮ እንዲኮን፣ ወእትለ እግል እሽገር፣ እግል ክድመት ወጠን እንዲኮን፣ እንቱም እግል ተአትከስቡነ ወእንቱም እሊ እግል ቲዳውነ፣ አነ ማጽአት ይአነ። ሐር እንተ ቴሎ፣ አነ ቴሎ እተ ክምሰልከ እምዬ ወአቡዬ ሙናድሊን ቶም ቴሎ፣ ወአነ ወለት ፍላን ወለት ፍላን አነ ሐቆ ቴሎ፣ ጠብዐን እግል አቡሀ ለእመሮ ጸንሐ፣ ለአቡሀ በርዱ ርትበት ሜጀር ዲብ ፖሊስ ዐለ። ሐቆ እለ ዳንጋ ጸብሐት እዘ ትብለኒ፣ አነ ክእነ ሰበት አዳም ረከብኮ እቡ ተረፍኮ፣ ላኪን እንዲ ኢተርፈ ለአቅትሱቦም ብዝሓት ለትበ ወብዙሕ አሳሚ ናይ አዋልድ እሎም አቅተሰበው ክም ደግመት እዬ በህለት ቱ። ለአዋልድ ዲብለ ትፈናተ ውሕዳት ተን ለዐለያ ወክምሰሉ ክምሰል ጀረ እግለን ትትዳግም እግልከ ዐለት። አይወ፣ ትዳግም እግልዬ ዐለት እተ። ፈንሕነ ለትሐዜና ለወለት ለጠብዐን ስሜተ ኢተትሐዜነ አዜ፣ ላኪን እንተ ሐቆ አምር ህሌከ፣ ፊማ በዕድ ለቀድየት እሊ ወዴት ምን ገብእ እሊ እግል ሸሃዳት ዲብ መሓክም እሊ ለነፍዕ ቱ፣ ፈደሩሪ ወሳይቅ እግል ለህለ ምስልከ ወእግል ትጽበጦ ህሌት እግልከ እሊ፣ ደሩሪ ስሜተ እግል ተአምር እግል፣ ያኒ፣ ሓልየን እግል ርሕከ ወእግል ሙስተቅበል ህዬ እግለ ቀድየት እግል ልንፈዕ። አይወ፣ በስ አነ ዐደ እምር፣ እቡሀ እምር፣ ሐወ እምር፣ ኩለ እምር እግለ ምሽክለት አለቡነ አነ። አይወ፣ ጀሚል። ለአኑ ህታ ሙምክን ለአዋልድ ኩለ ለእግለን ተአምር እግል ትዝከር ቀድር ዲበ ሸሃደተ ፈጅር፣ ወምኑ ህዬ ለአዋልድ ምን መን ወምን መን ቱ ለሐስለ ዲበን ኩሉ እግል ልዝከረ ቀድረ። አይወ፣ አይወ። ጀሚል። አዜ፣ ያኒ፣ ዲብ እለ ለዐመልየት ናይለ እዕዳማት፣ ዲብ ስግረ ዶብ እንተ ዲበ ሐለወ ዶብ ዐልካ ወሐርመ ከማን ዲበ ውሕዳት መጽአካ፣ ያኒ ሕዱድ እንደ ለትዓደ ለትጸበጠ ወለትዓደመ ገለ ምን ተአምር ያኒ? ዲቡ ጠብዐን እሊ ሰነት 2007 መጽአ በሩድ ስቶር ክራር መጽኤነ ወዐለ፣ ኖሽተ ለቀርአኩሁ እት ሕዱድ እንዴ ልትዐደ ለመጽኤኩም እግል ልትረሸን ክምሰል ቡ ሸዐቢ ልግበእ ወዐስከሪ ልብል ቀራር መጽአ በህለት ቱ። እትሊ ወቅት እሊ አዜ ብዝሓም ልትረሸን ዐለው በህለት ቱ። ምነ ሸዐብ ዐላ ሕስን ልሐዘዝ ሕነ እተ ወቅት ለህይ ሐቆለ ቀራር መጽአ፣ ኩሉ ለጄሽ ከወታ ወኩሉ ለጄሽ እበዩ ምነ ጀማዐት አነ ሐቆለ መጽአ ለቤኮ በህለት ቱ። ሐቆ እሊ 2007 ተን ያይት አነ ሐደግኮሆም፣ ላኪን ግራይ ለዐለው እሙናም መልህያሜ ለደግመው እግልዬ፣ ማርሓይ ጋንተ ለዐለ ዐብደለ ተልከ ለልትበህል ክምሰል ረሸነ አከደው እግልዬ። ወእት ሰበብ ትረሸነ ክምሰል ኢቤሎም፣ ጠብዐን ወድ ሕቱ መጽአ ኢቤሎም። ወእሊ ወድለ ሕቱ ምስሉ ትማየ። እዘ ህቱ እንተ ኸበር አለቡ፣ እስክ ሕዱድ እንደ ልትዐደ እት ገበይ ጸብጠው እስክ ሱብየ። ወእንተ እተ ዐልከው ምን አየ እንተ ክም መስኡልየት ወደው ቱ ምስል ሓሪ ዐብደለ ቤሎ፣ ወዐብደለ ተልኬ ትቤልዮም ክምሰል ጸብጦ፣ እንተ ጠብዐን ሕነ እነ ኢነአምር አዳም ተአድህር ወአዳም ተዐዴ ህሌከ እንደ ቤሎ ተቀመ። ቀደምለ ጄሽ ክምሰል ተዓደመ ዐብደለ ተልኬ ከደውየ በህለት ተነ ለጀማዐት። ተ ዐብደለ ተልኬ ተአምሩ ዐልከ? ሐቀ ልመዕረፈ አምሩ፣ አይወ። ዐዱ አያ ቱ ዐብደለ ተልኬ? ዐዲ ካይሕ ቱ ተ ልምሆም ዐብደለ ተልኬ። ኮይስ፣ ተማም። እለ ሐቴ ምነ አኪደት ለእንተ ተአምራ ሐለወ ዶብ፣ ስግር ዶብ ለልበሀል፣ ዲቡ ለተሀሙ። ላኪን እዘ ህቱ ለተዐደ ይዐላን፣ ወድ ሕቱ ቱ ለተዐዳ ወወድ ሕቱ ሰበተን ምስሉመ የኮ ቤለዮም፣ እግሉ ዓደመው። አይወ፣ ህቱ ዛቱ ወድ ሕቱ ክም ልትዐደ ሀለ ኸበር ይዐለ እግሉኒ። ለእምር እሉ እግል ልርአ ማጽል ሀለ ለመስል ዐለ በስ ህቱ። አይወ። ህቱ እተ አካነ ሽቅል ሐድ ወይ ከጌሰ ቱ ሽቅል ዐለ እግሉ በህለት ቱ። ወቱ ዲብ ኢዘንቡ፣ ወብኢ ቃኑን እቡ ተዓደመ። ከአይወ፣ እቱ ተዓደመ እንደ ብላከ ህቱ ሌጠ ኢኮ ስከ ወድለ ሕቱ በርዱ ተዓደመ አተላከ። በርዱ ትረሸነ ዲብ ወድ ሕቱ። ክልኢቶም ምስል ጌሰው ዲበ ረቢ ለርሐሞም። ክልኢቶም ምስል ትረሸነው በህለት ቱ። ጠይብ። አዜ ዲበ ሓጀት እግል፣ ያኒ፣ ይምክን እግል እብለሰካ። ደሕነ እሊ ማዕሉማት እሊ ማዕሉማት መረ ሑድ ቱ። ያኒ፣ ሙምክን ለዕንዋን ምስለ ማዕሉማት መረ ሑድ ቱ። ላኪን እሊ እግል ሚ ቱ ለነፍዕ ለህለ እግለ ብዕዳም አፉሆም እግል ልፍትሖ። ዲብለ ድወል ኡሮባ ወአምሪካ እንደ ትገሰው ወኩሉ እንደ ለአምሮ ቱም እንደ ቤለው እብ ሲያሰት ኢከሰነን አፉሆም እግል ልፍትሖ ህሌት እግሎም ወእንተ ክምሰል እስትብዱይ እግሎም ህሌከ። ወእሊ እንትሃካት እሊ ኩልነ ነአምሩ፣ ዲብ ድፋዓት ገብእ ለዐለ፣ ዲብ ቅዋት አፍራድ ድፋዕ ኤሪትርያ እዕዳማት ገብእ ለዐለ፣ ወእሊ ህዬ ምን ውዛረት አድፋዕ አነ ኖሼ ለአምራ ወለትቀረአት እግልዬ ወእዝንዬ ለሰምዐክወሃ ወዲብ እጅትማዕ ለሻረኮ ዲበ ቀራር ምን ውዛረት አድፋዕ ናይ እዕዳማት ለከስስ ሰለስ መረት ለከብልል ወምኑ ህዬ ከማን ወዲብ ሰላት ወሰላት ለመንዕ ሴርኩላር ቀደምና እንደ ትቀረአ እግልና፣ እሊ ከማን ያኒ ህግየ ኢለትሐዝያኒ ወምሕለትመ ኢለትሐዝያኒ። እለ ምን ንቅጠት እለ እግል ንትዐደያቱ፣ ለአኑ ሕነ ላኪን ባብ እንፈትሕ እበ ህሌነ እግለ ሙቃትሊን ለብዕዳም ኩሎም ዲብ ራድዮ ሰእዮብ እንደ ትገደመው ሸሃደቶም እግል ኢበለ። አዜ አነ እግል እብለሰከ ዲብ ሐቴ ንቅጠት ለነፈር ለመስኡል ለመዕሉማት እሊ ለህቤከ ዲብ ናይ ካፒቴን ዳንኤል፣ ለእዕዳም ለናዩ ምን ለዐል ክምሰል መጽአ፣ ምን ውዛረት ድፋዕ ወምን ፊልጶስ፣ ስብሐት ኤፍሬም ወፊልጶስ ልትሐመወለ ቤሌከ። ወላኪን ከማን መዕሉማት ውሱክ ዐለ፣ እኑ ዲብ እሊ ናይ እክትጣፋት ዲበ ሙደርሲን ለገብእ ለዐለ ዲብ መዲነት ከረን፣ ዲቡ ክምሰል ሻረከ ወዲቡ ለአክተጥፍ ክምሰል ዐለ። እለ ከማን መዕሉማት ምህመት ተ ወሰከነ ዲበ ሰኒ መዐለ። ሳልም። አይወ። እለ መዕሉማት እለ ህቱ ጠብዐን አነ ወህቱ ምን ሰነት 2000 ቱ ምስል ለመጽአነ፣ ነፍስ ምስል እለ ቀደመ መረሻ ናይ ዳንኤል ሊሊ ቤላከ። ሐቆሁ አነ ወህቱ እብ ምህመት ጋይሳም እንዴ ሕነ፣ ጠብዐን ዲብ መዲነት ከረን መጽአነ፣ ወዲብ መዲነት ከረን እቱ መናሰበት ህዳይ ጸንሐተነ በህለት ቱ። ወእተ መናሰበት እቱ ነፈር መጽአነ ወልሳለመነ፣ ምስልነ ልትገሰ ወሰላም ንብረ። አነ ወለ ነፈር ጠብዐን ለተአካን መጽአነ ብዝሕ እምር አለብናን አነ ወህቱ። ብዝሕ ኢንተአምር፣ ላኪን እተ አካን በርዱ ካልእ ዐለ መስኡል፣ ወለተ አካን ማጽአመ ለተ ህዳይ መስኡል ትብህቱ፣ ወእሉም እሊቶም ሐተ ደፍዐቶም በርዱ በዲርመ ምስል ንውንዱላምቶም ወምስል ነብር ዐለው ክልኢቶም ትሌንትታት ቶም በህለት ለርተብ ለናዮም። ሐር እንደ ደግም እግል እሊ ነፈር ልሳለመከ ለዐለ ምናየ አካን ቱ እሊ ነፈር እሊ ልብለኒ በህለት እግልዬ። አነ ብዝሕ እምር አለብናኒ። ካብ ብዝሕ እምር አለብናኒ ወቱ ብዝሕ ዘይንተአመር። ጠይብ ሚ ሸቄ ቤለ፣ አነ ሸቅሉ ይአምርኒ። ከጠይብ ሳለሜካ ወእሊ ነፈር ሕድ አተአመሬኩም ወሳለምኩም ማሚ ቤሌኒ። ወላሂ ቱ ጠብዐን ፍዕለን አነ ህቱ ቱ አይወ ቤሉ። ሳለመ አነ ወእምሮ ቤሎ። ጠይብ እሊ ነፈር ሚ ሸቄ ሸቅሉ ኢተአምር ቤለ፣ አነ ሸቅሉ ይአምርኒ ቤሎ። እተ ወቅት ለይእግሉ። ከጠይብ ቤሌኒ፣ እሊ ነፈር ዲብ ምን ሸቄ ቤሌኒ፣ አዜ ህቱ እግልዬ። ወላሂ አነ ሸቅሉ ይአምርኒ በጋነ ቤሎ። ሸቅሉ። ጠይብ ቤሌኒ፣ አዜ ህቱ እተ አያም ለእክትጣፍ ለዐለ እቱ ቤሌኒ ዲቡ ሸቄ ዐለ ቤሌኒ እግልዬ። እነ ከጠይብ አነ እቤሉ ሲያሰት እበ መጸኩሁ፣ እንቱም ለሰብ ለህይ ቤለዮ፣ እንቱም ምን ኢተአትዕኑኖ፣ ምን እሊ ምን ኢትወድዮ፣ ወእንቱም እሊ ምን ኢገብእ፣ ብዙሕ እሊ መሻክል ወደው ዐለው። ለሰብ ለህይ ቤሌኒ፣ ሐተ ሰብ እሊ ወደ እለቡኒ፣ ሐቴ ዐለት እግሉኒ፣ ሕነ ተውከት ለይ አምራም ይዐናኒ። ጠይብ ቤሎ፣ እንቱም እሊ ሰብ እንኮ ነሰኩሞ እንኮ አቅተጠፍኩሞ ቤሎ። ቤሌኒ፣ ሕነ ጠብዐን አትፋገረውነ መስኡሊን ዲብ ሕነ ቤሌኒ፣ ዲብ ደንጎሎ አምጽአውነ ቤሌኒ። ወምን ደንጎሎ ሕነ ቤሌኒ ዲብ ዔለ በርዕድ ከረውነ ቤሌኒ ጀማዐት። ሰነት ከም ቱ፣ ሰነት ከም ቱ ነሰዎም ዲብ ምን ዲብ ደንጎሎ አብጽሐዎም? ሰነት ከም ቱ ለጀምዖም ለህለው? እቶም ካሲን ቅዋት ካሰ ወዱ ዐለው በህለት ቱ? ላ፣ ለበስ እቶም ድባጥ እንቶም እሎም ለአምኖቶም ስሪ ለፈግሮ በህለት ቱ። መስኡሊን ቶም እንደ በለው ደረጀት ናይ መስኡልየት በህለት ቱ። ሰነት ከም ቱ ቤለከ? 94 ቱ እሊ። ጠይብ። ሰነት 94 ሸህር 12 ቱ እሊ። ወጠብዐን ህቶም አዜ እሊ ልብለከ ህሌኮ ምን መዲነት ከረን አቅተጠፈው ቶም በህለት ቱ። ከእንተ ለነፈር እንከ ፈአመርካሁ ቤሉ። እሊ ነፈር ቤሌኒ፣ ጠብዐን ህቱ ቱ እሊ ለናዮም ዐለ ቤሌኒ ለወዝዖም ለዐለ ሰለስ ነፈር ምነ ዐሳክር ኦሮት ነፈር ምነ ሜርሐት ለህይቦም ዐለ ወጠብዐን እሊ እግል ንበጽሐና ቤሌኒ። ወህቱ ለነፈር እግሉ ልብለና ሀለ ያሲን አቡበከር መሐመድ ስፋፍ ልትበህል በህለት ቱ ለመርሕ ለዐለ። ጠብዐን ከእተ አነ ለእቤለካተ ክመ ለሐልፈ ህቶም ኢለአምሮነ ጠብዐን፣ ወእሊ ብህለት ዐለት እቱ ዝኩር ዐለ፣ ሕነ ክምሰል መጽአነ ወህም ሐቴ ኢነአምርኒ ቤለውነ። ጠብዐን ቤሌኒ እተ ወቅት ለህይ ሐበት ኢለአምሮነ ለኢዳርያት ምን ገብእ ናይለ ቀበሌታት ወለእሊ እተ ወቅት ለህይ ሐቴ ኢለአምሮነ ቤሌኒ። መምክን ለለአምር ገአ ምን ገብእ ሓክም ናይለ አቅሊም እተ ወቅት ለህይ ቱ እግል ለአምር ለቀድር። እስክ ጅዙእ ምነ ሹርጠት ኢለአምሮኒ እተ ወቅት ለህይ ክምሰል ቤሌ። ጠይብ አካን አብጽሐዎም ወአይ አካን ክም ጌሰው አነ በስ ሐቆ ምን አስናሆም አክም ጌሰው ኢንደሌኒ ቤሌኒ በህለት። እግል መን ሰለምናሆም ቤለክ? ጀሃዝ ለአምን እግል ሰለመው። ጀሃዝ አምን ዲብ አይ አካን፣ ያኒ አስመረ አብጽሐዎም ወለ ከረን ዲብ ጀሃዝ አምን? ዲብ ከረን፣ ከረን፣ አይ ከረን። ጠይብ፣ አዜ ለጀማዐት እለ እግል ቅዋት ካሰ ወደዎም፣ እግል አክትጣፋት እግል ልሽቀው፣ ያኒ እግል አክተጥፎ። ሚ ወስፍ ሀቤከ፣ እግለ ጀማዐት እሎም፣ ያኒ ዲብ ጅሃድ እንደ አተሀመዎም ቶም እንደ አተሀምናሆም እንከጥፎም ዐልነ። ወቱ ላኪን ልብለከ ህለ፣ በሪኢን ቶም። ከምን አይ ጃንብ ሚ ቱ ለእግሉ ለእቡ አቅነዐዎም፣ ያኒ ህቶም በስ አዋምር ቶም ለነፍዞ ለዐለው፣ ወላ እቅትኑዓም እበ ዐለው ለወቅት ለሀለ እሊ? አይወ፣ ህቱ እበ ሰልፍ ክመ ምንመ እለ ቤለዎም፣ ሕነ በአማን ጅሃድ ነመስል ዐነ ወሰብ ስልሕ ቱ ለመስል ዐነ ቤሌኒ። ላኪን ክም ርኤነ ሐተ ሰብ ስልሕ ኢኮኑ፣ ሐተ ሰብ ስላሕ ክም አለቡ ቱ ልብል እዘ ህቱ። ከቶም ሰብ ስልሕ ቶም ቤለዎም ከዐለው፣ ያኒ ሕሳብኩም ውደው ምኖም እሊ ልቡሎም ዐለው? አይወ፣ አይወ፣ ክምሰሉ ቤለውነ ቤሌኒ ህቱ፣ አይወ። ለአኑ ህቶም ዶል ለመጽኦ ባብ ዶል ከርከሖ ለነፈር ተአኸረ ምኖም ምን ገብእ ምነ ፍትሐት እበ ባብ፣ ያኒ እበ ብነ ነፍሮ ዐለው ወከላሺናቶም እቡ ወልያለ። አይወ፣ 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 ብሕየጠት እቡ ነፍሮ ዐለው። ጠይብ፣ እሊ ነፈር እሊ ያሲን ክምሰልቱ ከፎ፣ ያኒ ከፎ አመረማ እንደ ተዓመማቱ ለምስሎም ገይስ ዐለ፣ ከፎ አመረዩ ያኒ? ህቱ ጠብዐን ዕሙማም ዐለው፣ ላኪን ህቱ እንደ ገይሰ ለብላይ ወአጥቀ ምኑ ሐር አዝመ ምን ባሁ እሊ ወደዩን ቤሌኒ ወለክርን ለናዩ ጠብዐን ፍንቲት ተ ክም ሕሽሕሽ ብህለት ተ ለያሲን። ወሐር ህቱ በርዱ ለዳብጥ ልብለከ ዐለኮ መዲነት ከረን ሰበት ሳክን ዐለ ክል ወክድ ሕድ ልርኡ ሕድ ጋብ ለዐለው በህለት ቱ፣ ልርእየ ዐለ በህለት ቱ እበ አመሪ። አይወ፣ ህቱ ወድ ከረን ቱ ለዳብጥ ላሊ ወላ? ደዋይሕ ከረን ቱ ላኪን አጀኒቱ እት ከረን ዐለው። ኦኬ፣ ኮይስ። ወእት ከረን በርድ እብ ሐይል ምድር ትሸገ ዐለ በርድ። ጠይብ፣ ህቶም ዲብ ምን አምን ናይ ከረን ሰለምናሆም ቤለከ፣ አምን ናይ ከረን ከረ ምን ቶም ለዐለው ለወቅት ለህ ዲብ፣ ያኒ እግል ምን ሰለመዎም በህለት፣ ያኒ ዲብ ለመክተብ ወስፈዩ እግልከ ወላ ህቶም ዓመት ለመስኡሊን አሰአልነ፣ ለአኑ ህቶም እንደ ነስኦም አወል ሓጀት ያኒ አካን ዲበ ሰሩ ገሌ ዲብ አካን ቦሊስ ከርዎም ዐለው፣ ሰሮም ገሌ ማ ዓርፍ እባሆም ነስኦም ዐለው። በስ ሕነ ተሐት አካነ ለዘ መስጅድ አስሓበ ለልትበህል ለዐለ በዲር ናይለ አምን ዲበ ጀምዐናሆም እተ አምጸአናሆም ቤሌኒ። ሐቆሀ ሕነ ኢንደሌነ ቤሌኒ፣ እበ ክም ነስአዎም ቤሌኒ እዘቱ። ወሐሬታን ህቱ ሐቆ ለእክትጣፋት ለአካን ብዕደት ጌሰው ከእክተጠፈው ቤለከ ወላ፣ ያኒ በስ ምህመቶም ናይ ከረን ዐለት? ህቱ ምህመቱ ምስል ጀማዐት ናይ ከረን ዐለት፣ ላኪን ህቶም ኩሉ እትጃሃት ውዝዓም ዐለው፣ ለጀማዐቶም ብዝሓም እት ሕነ ማጽአም ሕነ ቤለት። አይወ፣ በስ ህቶም ምነ ውሕዳት አፍገረዎም፣ ካሲን፣ እንደ ሻተፈው፣ እንደ ሰለመው ሐሬታነ አካናቶም እግል ለአቅብሎ። ህቶም ኖሰ ዕሙማም ዐለው ያኒ። ላ፣ ለህቶም ሐተ ዕሙማም ይዐለውን። ህቶም በስ ለዐረባት ለትመጽአው ለውሓት ይዐለት ቱ ቤለ። ለውሓት ይዐለ ዲብ ጠይብ፣ እሊ ናይ እሊ መለሀይካ፣ እንሻአላህ ፊማ በዕድ ሕነ ዘ ስሜቱ ኢንጠልብ ምኒካን እንታመ ኢዘክረነ ቤልከ እግልሚ፣ ለእኑ ንዛ ዝክረት ናይለ ስሜቱ እግለ ቀድየት ቀትለ እንዴ እግሉመ ፈቀጥ እንዴ ገብእ እግለ ጀላለ ቀድየት ስሜቱ አዜ ያኒ ኢተትሐዜኒ። ላኪን ለህተት ለሸሃደት ምህመት ተ፣ እኖ ጀማዐት እሎም ጀሃት ቶም ወስላሕ ቦም ቤለዎም ወእንተብሆ ምኖም ቤለዎም ከቡ ያኒ እንደ መጸው ለበ ብነ ለመሳራሮም እሊ፣ ምምክን ተዕሊማት ለተሀየበዮም ለዐላት እንዴ ኢኮን እብ ናዮም ተሰርፍ ኢኮኒ። አዜ ላ፣ መስኡሊን ለአምሮ ይዐለውን ቤሌከ፣ ያኒ ለቀበሌታት፣ ቀበሌ አኪድ ለአምሮ ይዐለውን፣ ቀበሌ ምን ለአምሮ ያኒ እምበል ሸዐብ ቶም ወለ ኦሮ መስኡል ቦሊስ ለአምሮ ይዐለውኒ። ህቱ እበ እለ ቤሌነ ለመስኡሊን ድባጥ ለዐበይ ምን ኢገብኡ ለአምሮ ይዐለውን። ይምክን ሓክም ለአቅሊም ለወቅት ላ ለአምር ዐለ ገብእ። ህቱ በስ ለእምር ገብእ፣ እምበል ዕልም ናዩ ገብእ ይመስለና፣ አነ ወህቱመ ክመ እለ ቤሌኒ ለእምር ገብእ ቱ ቤሌኒ። አይወ፣ ተማም። እሊ ነፈር እሊ ሐሬታኒ ሚ ተ መብጽሐቱ ምስልኩም ዲብ ጄሽ፣ ያኒ ዲብ ጄሽ ዐለ ህቱ ሰነት ከም ልትሖቅ ቱ? ሰነት 83 ልትሖቅ ቱ፣ ጠብዓን። አይወ፣ ዲብ ጄሽ ምስልኩም ዐለ፣ ያኒ ዲብ ዐለ፣ ያኒ። ህቱ አሰልፍ እት ውዛረት ድፋዕ እት እምዳድ ሸንቅ ዐለ፣ ምኑ ዲብ እምዳድ ናይ ሐይል ምድሪ፣ ምኑ ሐቆ ቦርድ ናይለ ግንባር ምኑ ዲብነ አምጽአው በህለት፣ ምን ስታፍ እምዳድ ናይ ብርጌድ ዐለ በህለት። ኮይስ ሳልም፣ አዜ ሕና ዲብ ሰለስ ንቅጠት ሐተ ተሃጌነ ከሌነ፣ ሐተ ናይለ እዕዳማት ዲበ ተሃጌነ ከሌነ፣ ወእንተ ለብካታ ሐብሬ ሐጪርመ ልግበእ እንዲኮን፣ ያኒ ሐብሬ ምህም ቱ፣ ወእግለ ብዕዳም ገበይ ለፈትሕ እግሎም ቱ፣ ወዐመልየት ናይለ እቅትሳባት አዳም ብዙሕ ለአምኑ ይዐላኒ፣ እንከፎት እለ ኤሪትርያ ፍትሕት ተ፣ ሚ ቱ ለዲብ እቅትሳብ ለለሐግዙ ነፈር፣ ወእሊ ልብለው አዳም ብዙሕ እሉ ልትሃገ ለዐላ፣ ወላኪን አዜ ይምክን እበ ናይ እሊ ህግያከ ተአሰብት ህሌት እኑ ዐመልየት ናይለ እቅትሳባት ክምሰል ዐለት። እቅትሳባት ሸርጥ እንሳን ዋዒ እግል ልግበእ ለቡኒ፣ ዋዒ ጸኔሕ፣ ሰክራን ጸኔሕ፣ እሊ ጸኔሕ እሊ አሽያእ እሊ ኩሉ ዲብ እቅትሳባት ለእሊ ወዴ ቱ። ኖሱ ከማን ሓላት ዲብ እቅትሳብ ለመርሕ እቡ ሰበብ ነፈር፣ ያኒ ሸይ ማ ጠቢዒ እግል ልግበእ ህሌት እግሉ። ወላኪን ሕነ ጠብዓን ዲብ እሊ ጄሽ ናይ እሊ ቅያዳት ናይ ዲብ ጄሽ ናይ ጀብሀት ሸዕብየት ለዐለው ብዙሓም ድድ ሕቁቅ አልእንሳን ብዙሕ ሓጃት ወዱ ለዐለው ቱ፣ ለሐተ ምን ይሆቱ። ወሳልሰይት ንቅጠት፣ ለእብ ስድፈት ለመጽአት፣ እሊ ነፈር እሊ ዲበ እሊ ዐመልየት ለእክትጣፋት ዲብ ምዱን ናይ ከረን ሻርክ ለዐለ ዲብ ጄሽ ምስልከ ሰበት እለ ስድፈተን መልህያም ገብአኩም ቱ ከማዕሉማት አኪድ ሀቤከ። ብዕድ ሀለ እግልከ ዝያደት እግል ተሀበናቱ ለትቀድር ለመውዱዕነ ለበርናምጅነ እንዴ ኢተምም። ብዕድ እግል ሀበካቱ ለቀድር መምክን አዜ ለዘመን ትረከበ ወክመ ዘመን ሀለ ምን ገብእ፣ እዳም ሕኩማም ለዐለው ከእግል ልትረሸኖ እብ አርወሐቶም እት በረ ክም ሀለው እዛ ነአክድ እከ። ወሙምክን እንሻለ እሊ በርናምጅ እንዴ መጽአው ኖሶም እሊ ሕነ እግል ሊበሎ ሐዛነ በለ ኢለነ። አየው እንሻለ ሙምክን አነ እግሎም እንዴ ሓወልኮ እግል ሊደዮም እቀድር። ጀሚል። አልሙህም፣ እንተ ለተአምሮም ወኩሉ ዋሕድ አይ ሙቃትል ለዐለ ዲብለ ቅዋት ድፋዕ ኤረትርያ ለእንትሃካት ምን ጀብሀት ሸዕብየት ገብእ ለዐለ፣ እንደ መጸው ዲብ አይ ወሲለት ናይ እዕላም እግል ልትሃገው እቡ ብሶት ዓሊ ሕነ ከማን ንዳእ እንወጅህ ዲቦም። አክር ከሊመት ምን ብከ እግል ራድዮ ሰእዮብ ወእግል ኩሉ መተንስየ ለተሀይቦም ልእከት። ወእግል ራድዮ ሰእዮብ ዐቦት እተምነ እግለ እበ እሉ ትገይሰ ህሌት። ራድዮ ሰእዮብ ራድዮ ናይ ሐቅ ወራቅዮ ዐድል ወሐቅ ባድል ለህለ ናይ ዐድነ እግል ተፍግር ላሊ ወአምዕል ትሸጉ ለህሌኩም ዐውቴ ወሰርገል እተምነ እግልኩም ማለት። ምንከ ልግበእ ወመሻቅየትኩም ልግበእ ወእግላ ለለአተንሱ በርዱ። ዎሮት ከበእ ለቡ ማዕሉመት ንኢሽ ትግበእ ዐባይ እግል ልሻርክ ቡ። እግልሚ ንኢሽ ኢትበ ምን ገብእ ዐባይ እግል ትርከብ ኢትቀድር። ማዕሉመት ህይ ምን ንኢሽ ትትበገስ። ኩሉ ልእለ ቡ እግል ልሻርክ እተ እፈታነ። ሽክረን ጀዚለን። ሕናመ ምን ጃንብነ ነሐምደከ፣ ሑ ሳልም፣ እግለ ወቅትከ እንዴ በረዐከ ዮም ምስልነ እሊ ማዕሉማት እሊ እግል ተሀበነ ዲብ ራድዮ ሰእዮብ ቅርበትከ እግል ነሐምደከ እንፈቴ። ወደሐንከ ወሰላመትከ። ሽክረን ጀዚለን። ሓይሳም መተንስየት በርናምጅ መስኡል ምን ቱ። መልሀይና ዓድል ሳልሕ ምስል ነፈር ቅዋት ድፋዕ ኤረትርያ ለዐላ እብ ሰበት ለእት ቀበት ዴሽ ገብእ ለዐላ እዕዳማት ወእቅትሳባት ለከስስ ለወደየ መቃበለት ካልኣይ ወነደንጎበ ክፋል ዲብለ ተማም ሀላ። ከእግል እለ መባደረት እለ ለነስአ ምዋጥነት መሐመድ፣ ብዕዳም ለዲብ ቀበት ዴሽ ኤረትርያ ገብእ ለዐላ ጀራይም፣ እዕዳማት ወእቅትሳባት አሰር እሊ መዋጥን እንዴ ተሌኩም፣ ክል ዎሮት ደላላ ለአምር እበ እግል ልሽሀድ ክርን ሰእዮብ እብለ መናሰበት ዐዙመት ቀድም እግልኩም። ክርን ሰእዮብ። መርሐበ ብኩም ሓይሳም መተንስያትና። ዝክርያት ሙናድል እድሪስ ብሬላይ እት መርሐለት ሰውረት እት ሐንቴለ ትብል አርእስ፣ ምስል ሙናድል እድሪስ ብሬላይ እንወድያ ለህሌነ ዋሰት መቃበለት አተላሌ ህሌት። ከእግል ዮም 11ይ ክፋል። ዲብ ለሐረከት ከማን ውላድ ሐማሴን ዐለው ዲበ ከማን ድድ ሲያሰ። መሽከቴ። ከረምን ቶም ያኒ። መሽከቴ ወዐልነ ልብሉከ፣ ኩሎም ወዐልነ ልብሉከ። ወዐልነ ልብሉከ። ላኪን ለሐረከት አከለ ሙሰ ቀንጸ አባ። ውላድ አከለ ግዛይ ተም ለመርሑ ዐለው። ተብል ወድ ፍሬም ዐለ ዲባኑ፣ ጴጥሮስ ሰለሞን እሊ ዐለው ዲባኑ። እሎም አወል መረት ተዛህረው ያኒ ምደት አስቡዕ ያኒ። ፊ ነሃየ በጠለው ያኒ። ፈኩሉ እንሳን ወዐልኩ ልብለከ። ላ ወዐልከ ላኪን ሚ ወዴከ? ሚ ወዴከ? ሀል እስክ መ ደረጀት ትትአሰር ጸናሕከ? ወዐልኮ ዲበ ኢኮን ለሓጀት። ወዐልኮ ዲበ ወላ ክምን ኑሪታት እብ አፍ ኢኮን። ያኒ አነ እግል ኢበለከ አከለ ወድ ሰለሙን ዛቱ እብሎም ዐስከሪ ለዐለው ቶም፣ እቶም ሀንደሰት ወዐለው። እስቡዕ ምን ዐብደልረሺድ አተዐበዎ፣ እግል አልቃም ወዴኒ ወከምን በሎ እግል እሎም እግለ ጅኑድ እግል በዕድ እስቡዕ ቤለ፣ አክነ እሎም ጀማዐት እሎም እሽቄ ቦም ኢቀድርኒ፣ ሰለመዮም ጠዋል እግለ ቅያደት። አቅበለው ክለ ወድ ሰለሙን። እግሎም እግለ እንዴ አተረዶ በገሰው ያኒ። እንተ እስቡዕ በጠርከ እንዳይ ተአምር ከማን አቴከ ትገብእ ነው። ማ ሀላ ዲብ ሚ ቱ ለመውዱዕ በስ ሳክት ዐፈውየን ከማን ቀነጽከ ትገብእ። ላኪን ፊ ነሃየ ትበጥር ያኒ። ላኪን አስክ አክር ለጸንሐው ዲበ መዕዘሞም ውላድ ክሉ ግዛይ ተ። ወሮ ወሮ ኢልሰአኒ ምኑ ውላድ ሐማስ። ወክም ቶም ለደሕየተ መሓከማት ለጌሰው ወከ ለሰጀነ ወለ ለተዓቀበ። ማ ካን መሓከማት ብታዕ ሽኑ ያ አኺ? ማ ፊ መሓከማ። መሓከማት ያኒ ከፎ እለ ወደው፣ ከፎ፣ ያኒ ለዐቃብ ከፎ ዐመል። ዐለ ሰውረት። ከም ነፈር ቶም ዐለ ሰውረት? ወላሂ አነ ክምን ትብል ኢበለከ ኢቀድርኒ። ፈአነ ማ ኩንተ ፊ ሐለ ሰውረ ወማ አዕርፍ ከም ቶም ተአሰረ፣ ላኪን መጅሙዐ ከቢረ ተአሰረት፣ ያኒ መጅሙዐ ከቢረ ተአሰረት። ከም ገብአ? ያኒ 100 ነፈር ገብኦ፣ 30፣ 50፣ ዐደድ ላ፣ ተክሚን ምን 100 ነፈር ኢገብኦ። ጎል 30 ከምን ነበርሎም ያኒ። ወእዕዳማት ለተሀየበ ሐቴ ያኒ ምስለ ዐደድ ወአንትርዮ ያኒ 50 ነፈር፣ 100 ነፈር፣ ሀዚ ኩሉ ሙባለቀ ሁወ። እዕዳማት። ላኪን በስ ሚ ቶም ዐናስር አሳስያ ቶም። አነ እትዘከር ምን ውላድ ሐማሴን አስክ ነሃየት አክር ለተአሰረ ዎሮ ነፈር አምር። ዎሮ ነፈር አምር። አልበቅየ ኩሉ ምን ነው? ባሎናት እሊ ኩሉ ልብለከ ዎሮ ከምን ቃወም ዐልኮ መንካዕ ወዐልኮ ወምሽ ዓርፍ ወልኮ እሊ ኩሉ ባሎናት እሊ ድብል ለውቀት እለ ድብ አልቶባት ወድብ ራድዮ ሰና ወራድዮ ገሌ ዲብ ለመጽእ ባሎናት እሊ። ላኪን ነፈር ለተአሰረ ሀብተ ለብልዎ አስክ 84 ለተአሰረ እሊ ነፈር ዐለ። አልበቅየ ኩሉ ባሎናት ከዛቤን በለው። ዎሮ ዎሮ ነፈር ኢልሰአኖነ። ሀብተ ልቡለ? ሀብተ ልብልዎ። ወዲ ሀብተ ልብልዎ። ወዲ ሀብተ። ሀብተ ሐል 84 ፈግረ? 84 ፈግረ እሊ። አስክ ነሃየት ያኒ ጸንሐ ዲበ እሊ። እብ ስጅን ጸንሐ። አመ ዎሮ ዎሮ ነፈር ጸንሖ ያኒ ዎሮ ዎሮ ነፈር፣ ላኪን አቅለብየት ኢጸንሐው። በዐል ቅልብ ለከ ከዛብ። ሐቴ ሐቆ ፈግረ ዋሰለ ምስለ ተንዚም ወለ ሀርበ፣ ያኒ ሐድገየ ለተንዚም? ላ፣ ቱ ጸንሐት ምሰለ ተንዚም ወማ አዕርፍ ሞቱ ከማን እምርት ኢኮኒ። መኪነት ቀለበት ቡ ወሊታት ትበህለ ወማት ያኒ። ምስሎቹ ጸንሐ ወመኪነት ቀለበት ቡ ወፍሬነ ዐለ ዲባኒ ወምሽ ዓርፍ ወሊ ወሊ ቤለው ወኸላስ ያኒ። ወእንተሀት አልቅሰ ብጠሪቀ ሀዚ። ፈእስክ አክር መርሐለት ለጸንሐ እቱ። ዲብ ስጅን። ወበርድ እንሳት ዐለው ባኩም መንከ፧ አርበዕ ጸንሐ። አርበዕ ክልኤ ተአሰረ ወለክልኤ አሰረው እተን ሐማሴን ተዐደን መንከ፧ ኢገበአያነ። አሳሚሀን ምን ቱ፧ እለ ሐንቲ መዐሽ ልብልዋ ወሐንቲ አባ ልብልዋ እለን አጊድ አቅብለ። እለን ክልኤ ነሃር ሰለስ ነሃር መንከ፧ አይገብአ። ከምሰለ ጀማዐት ክለውት ሰልሙን ከጸንሐው። ላኪን እለን ለክልኤ ወለደቅሎ ገዛይ እምቡ እንተሀየ። አክር መርሐለተን እንተሀእ ናለ እምብል ሺ ገብአያ። ተዓደመየ ወለ ዲብ ስጅን አተየ? ወላሂ ሐንቲ ረፈድናሃ ልብሎ ወያ ህሌት ማ አዕርፍ፣ አላሁ ለዓለም። ሀል መውጁደ ፊ መሪክ ወለ መውጁደ ፊ አርድ? አነ ማ በዕርፍ። ምን ተትለ? እለ ምን ትብል አብራሽ ልብልወ። ወሐንቲ ወርቁ ልብልወ። እዝን መተዓደመት ላ ትኩን። ወለሃ ላኪን ረፈድናሃ ልብሎ። ደወአ ካን ህሌት አነ ለዕሉም አለብዬኒ። ሰራሐ እግል ንትሃጌ፣ አዜ ያኒ ዲብለ ወቅት እለ ያኒ ዎሮ ልብለከ መጽእ አከለ ወተምኖም ልብሎ ወላሂ ንሕና መንካዕ ጸናሕና ልብለከ። ጠይብ መንካዕ ጸናሕከ ምን ገብእ ዐለ ለአቀል ሰነት ኢትትአሰርኒ። ላኪን እሊ ኩሉ ፈርቀዓት ናይ እሊ ወቅት እሊ ለሀለ። ትግርኛ ይብሉ ሐሸወይ፣ ሐሸወይ ትብል። ወከበሮካ ዘብጥ ወላ እግል ናይከ ዘብጥ፣ አነ ወዐልኮ ክምነ ወዐልኮ ወአነ ክምን እቃወም ዐልኮ ወእሊታት ትብል። ንሕነ እሊ ሻሀድነ ፊሆም ማዕሩፊን ሁም፣ እሊ ካን ይዓርዱ ወእሊ ካን ይትከለሙ ወእሊ ካን ወብዛቱ ማ መውጁዲን። ተዓደመ፣ ተዓደመ ወረፈትንሁ ለቤለው፣ ረፈትንሆም ቤለው። አየ ሀለው፣ ሀል ዲብ መሪክ ሀለው፣ ሀል ዲብ አርድ ሀለው፣ ሀል ዲብ በሐር ሐንተ ጀዚረት ኩርያም ሀለው፣ አላሁ ለዓለም ሃዲ። ማ ነዕረፍ። ላኪን ወዛቱ ሐንቲ እትጃህቶም ከማን ዓርዱ ለዐለው። ምዕዘምሁም ኩሎም ያኒ። ዎሮ ዎሮ ነፈር ኢልሰአኒ፣ ያኒ፣ ከምሰል ልብለካ ተ ህሌኮ ወድ ሀብቱ ለልብልዎ። ወሀዚ አክር መርሐለ እስተሽሀድ ብስጅን ሐቁ። እሊ ቱ ለአምር። ወለልአሰፍ ለገሌሆም ለተሓከመው ቤልኮ ለሞተው፣ ያኒ፣ ናስ አጥፋል ስጋር ሁም፣ ያኒ፣ ሲያሰት ለአምሮ ኢኮን ወእሊ ለአምሮ ኢኮን ወአዕማርሁም ስጋር። ሐተ ከማን እብ እሊ ገብእ ለመዓረደቶም፣ ያኒ፣ ዐፈውያን ከማን ትገብእ፣ ያኒ፣ ኢለ ደረጀት ቀትል ለልበጽሖም ይዐላን፣ ያኒ። አሰፍ እሊ ኩሉ ሐሰል ምን ሰለሙን ሐስለ። ሰለሙን ዐፈውየት ብዙሕ ወድ ጸንሐ ወብዙሕ መሻክል ወደ ዐለ ወብዙሕ ሐተ እግሎምመ እንዳ ኢገብእ ከማን በዕድ ናስ ለ10 ዮም አከል አመር ጥዊል እሱራም ጸንሐው ወዎሮ ገመል በህል እሱራም ጸንሐው። ለስጅን ያኒ እንሳን ኢትወቅዖ ያኒ ኢትትቀለብኒ፣ ቀለበ ምን ገብእ ዎሮ ዛብጥዎ፣ ስክመ ትንፋሱ መልጭ ወእሊታት ተ ለጸንሐ ጠብዐን። ፈእሊ ኩሉ እለ ወቅት እለ ሰለሙኑ ዐለ መስኡል ወለ እስያስመ ምን ልብል፣ ያኒ ዐለ ለአቀል ሰለሙን ከማን እግል ልርአፉ ዐለት እግሉ። ክል ሐለው ሰውረ እድሪስ ምዶል ተአሰስ፣ ምዶል ልወዴኩም? ምዶል አሰስኩም ለሐለው ሰውረ ልቡሉ? ሹፍ፣ ንሕነ ክልኤ ተንዚም ጸናሕና። ህቶም ገረግር እንደ ሀለው፣ ወልክን ሐለ ሰውረ ዐለ እግሎም ገብእ። ለሐለው ሰውረ። ሐለ ሰውረ ዐለ እግሎም ገብእ ግርግር እንደ ሀለው። ሀዛ አነ ብዙሕ ይአምሮኒ፣ ላኪን ንሕነ ሐለ ሰውረ ልበሀል ይዐለ እግልናኒ። ፊ ነሃየ ሐለ ሰውረ 73 አሰሰው ያኒ። እቶም ሐወጸውኩም። እለ ሐረከት ናይ መንካዕ ምስለ ተአሰሰ። ማ ዓርፍ ዲብ ጃው ሓብዓሙ ዐለው ምን ጌበቶም መጽኡነ እንደ ሀለው ንሕነ ኢነአምር፣ ላኪን ሐለ ሰውረ እሙር ይዐላኒ። ሐለ ሰውረ ማ ካን ማዕሩፍ ያኒ። ሐለ ሰውረ ልትበሀል ከማን ወለ ምስል እንደ ህሌነ ሐለ ሰውረ ሳምዓም ንሕና። እንቱም ከቅዋት ተሕሪር ሸዕቢ ዐቂደት ናይ ስጅን ይዐለት እግልኩም፣ ያኒ ነፈር እለ ትስጀነው እሊታት፣ ሀል ያኒ እሊ ለመድ እሊ ዐለ እግልኩም ነፈር መሰለን እግል ትቅጽዖ ወለ እግል ቲደው? ንሕነ ዲጎል ጻብጣም ንሕነ። ዲጎል። ዲጎል ናይ መስኡል ናይ ቅያደ ዓመ ጽንሐ፣ ጅንዲ ቀዲም ህወ። ለዲጎል ጸበጥናሁ ቱ፣ ጠብዓን እስትኽባራት ክልኢቱ ቀርወረ መጽእ ጸንሐ ወጸበጥናሁ። ምስሎም እንደ ዐለ ዲብኩም እስትኽባራት ወደ ዐለ? ጀብሀት ቱ ጠብዓን። ቅያደ ዓመ ቱ ጠብዓን። ወጅንዲ ህወ፣ ጅንዲ ቀዲም ህወ። ፈጸበጥናሁ ወስጅን ይዐለ ግናኒ ወክልኤ ነፈር አካን ለተምዊን ምስሎም ልትመዬ፣ ምስሎም ልውዕል ወምስሎም ልትወነስ ወቀት ነስአ፣ ተቅሪበን 3 ሽሁር ወለ 4 ሽሁር። ሓጅዛም ዐልኩም በስ ያኒ። ሓጅዛም ንሕነ። ምስሎም በልዕ ወምስሎም ሰቴ ወዲብለ ተምዊን ግስያም ቶም። ባዕድሃ አጥለቅነ ሰራሑ። ዲብ አየ ካን ቱ ክእነ ሓጅዛም ዐል? ወላሂ እትጃህ አየት ዐለ ምስልነ ወእትጃህ ሐወልዕ ወዐለ ምስልነ፣ እትጃህ አቦ ዐለ ምስልነ። ፊ ነሃየ አጥለቅነ ሰራሑ። ለስጅን ዲብ ጃው ሐንቴ ወሐጹር ከሌብ ወእሊታት እሊ ዐለ እግልነ። ወእሊ ዐቂደት እለ ይዐለት እግልነ። ወማ ሳደፍነ ዛቱ ለደረጀት ስጁን ነአቴቡ፣ ስጁን ንወዴቡ እሊታት እሊ ዐለ እግልነ። ፈእሊ እንሳን እሊ ጸበጠ ወበዕደ 3 ሽሁር አጥለቅነ ሰራሑ ዐብደለ ዲጎል። አነ ለአምር ያኒ ቅዋት ተሕሪር ሸዕብየ። ፈእሕትማል ህቶም እብ በይኖም እንደ ሀለው፣ ዲብ ገረግር ሱዳን እንደ ህሌነ ወዐለ እግሎም ገብእ ግሚ፣ ብዙሕ ጀዋሲስ ዐለው ልብሎ፣ ብዙሕ ቀተለው ልብሎ፣ ማ ዓርፍ ወዲ ተምኖም ልብል 50 ነፈር ልብል። ፈ50 ነፈር ዐለው ምን ገብእ ለቀተለው፣ እሎም ደሩሪ መጅሙዐት ልትሐዜካ ቱ። ሐለ ሰውረ። ፈሐለ ሰውረ ፈሰለሙን ምን በዲሩ ሐለ ሰውረ ዐለ ገብእ ያኒ፣ አው ሐለ ሰውረ ጸንሐ ያኒ። ፈተጅሪበት ወዐለት እግሎም ህቶም ምን በዲሮም እብለ ሐለ ሰውረ ያኒ። 50 ነፈር ሳክት ዲብ ተምዊን ደገሲኮሆም ወጀዋሲስ እንዴ ቤካ ወእሊ ግቲበሎም እብ ተምዊን ተገሲዮም ኢትቀድርኒ፣ ላቡድ ስጅን ጸንሐ እግሎም ያኒ። እብ ጃው ሐንቴ ኦሮ ጃው ዲቡ ኡትያሞም ጸንሐው ያኒ። بعض الناስ ትርኤ بعد التخليط ማዩ ሕፉን ካዕያም ዲቦም ዲብ አገሮም ወዲብ አደዮም ናዳም ወእሊታት ትርኤ። ትርኡ ዐልኩም ዕንታትኩም ርኢኩሞም? ርኢናሆም መዐዘቢን ዲብ ምስልነ ጸንሐው። ያኒ አሳር ናይ ተዕዚብ ዐለ ዲቦም ርኢኩሞም? አነ ክልኤ ነፈር መጽአው ዲብ መጅሙዐቼ ያኒ። አገሮም ለአድድ ወአደዮም ለአድድ። ወአነ ኩንት አቁል ያኒ እሊ ሕማም ጸዕደ ልብዎ መሽ ሀለ እግልከ? ፈከሚሀ መስለኒ ወዐለ። አስክ ማ ምስሎም ንትአመር ወንትወነስ ወእሊታት፣ ወፊ ነሃየ እሱራም ከምሰል ወዐለው ዲብ ገረግር ሶዳን፣ ወእሊ ማይ ሕፉን ከምሰል ካዐ ዲቦም፣ ወጅርበት ከምሰል ረአው፣ ባዕደማ ትሳደቅነ ያኒ። ሕድ አመርና፣ አነ ቃእድ መጅሙዐቶም ሰበት ወዐልኮ እሊ። ጠብዓን ፈርሆ ምንከ አወል መረት ጠብዓን፣ ወለ ቃእድ መጅሙዐቶም መግበእ ፈርሆ ምንከ። ላኪን ባዕደማ እሊ ትወዴ፣ ሕስን ንየ ናትከ ልርኡ ፈይትዓመሉ መዓክ ያኒ። ናላ ልቦም ህይቡከ ያኒ። ፈፊ ነሃየ አነ ዐረፍተ እናስ ተ እሊ መሻክል ክምሰል ጽንሐ እግሎም ወረቢ ፍግረዮም ፈግረው ወሮ ሐር ተአሰረ ሐለ ሰውረ አተ አምባሁ በደ፣ ላኪን ለወርድ መዓርክ እስተሽሀደ። አነ እሎም ቶም ለአምሮም ያኒ። ያኒ ሐለው ሰውረ ለሲያሰት ወለዐቂደት ናይ ሐለው ሰውረ ሲያስ እንደ ጸብጠ መጽአ ሰለሙን። እቶም እንደ ጸብጠው መጽአው መጅሙዐት እስያስ። እስያስ ቅያደ ዓመ እንደ ሀላ፣ ሕነ ሰውረ አምር። ወጀራይም እንደ ገብእ ናይ እሎም፣ ያኒ፣ ስርየት ሐዲስ፣ እስያስ ዑዱ ጸንሐ ጠብዓን ዲቡ። ዑዱ ጸንሐ ጠብዓን። መስኡል ሐረብ ሰውረ ጸንሐ፣ ላኪን ዑዱ ጸንሐ ዲቡ። አምር ይላል። ፈለ ዐቂደት እለ ምን ኬን መጽአበ ወጠበቀየ ዲበ ጀማዐቱ። ወዲበ ጀማዐቱ ጠበቀየ። ወሐር ከማን ምስልኩም ጠበቀየ። ሐር ከማን ምስልኩም ከቅዋት ተሕሪር ሸዕብየ ከተንዚም ዓም ሐለ ወሰውረ፣ ያኒ ተአመረት ወዐባይ። ጠብዓን ሐለ ሰውረ ገብአ፣ ጠብዓን ሐቆ ሐለ ሰውረ ገብአ። أول سجن أيا كانت تأسست يا ሐለ ሰውረ? ፋሕ ዐለ ጠብዓን። ፋሕ። ፋሕ ዐለ። ፋሕ ያ ብሌጣ ትብል ለንኪላ ካንቲ ያኒ። ላኪን እንተ ይደልዩ፣ እንተ በስ ናይ ድፋዓት ለትደልበ። አነ ሐለ ሰውረ ረቢ ርኢኩን። ረቢ ርኢኩን። ከም ብዲበ፣ ከም መሳጂን ብዲበ፣ ከፎ ከፎ ህለው ውሌታት ሐበት ለብከ ኸበር። ማ ሽኡኒ ሀዛ። ሽኡኒ ኢኮን ሐለ ሰውረ ከም አተው ዲቡ፣ ከም ፈግረው ምኑ፣ ከም ዘበጠው ዲቡ ውሌታት። እሊ ሽኡኒ ኢኮን። ወዛቱ ከማን እዝን ይከረጅቱ። እግልሚ ሐለ ሰውረ ንሕነ ለንሰምዑ፣ ሐለ ሰውረ፣ ያኒ አዳም አርም፣ እግል መአረምተ ጋብእ ቱ ወከምን ጋብእ ቱ ልብሉከ ነው። እንቱም ደዓየት ክምሰለ ለዕንዋን ለዐቢ ክምሰሉ ብፋህማም እንቱም። ዕንዋን እሊ ቱ። واللي يحصل في داخله طبعا ፍላን አያ ለትብል ፍላን ይፈግርኒ፣ መሻክሉ ከቲረ ያኒ። ወአነ ጠብዓን ዲብ ሰውረት ሐለ ሰውረ ራኢ አናኒ ወረበነ ማ ወራኒ ወዲብ ሐለ ሰውረ መልህያምከ ኢዳገመው እግልከ መሰለን ለፈግረ ወለ ዲብ ብርጌድከ ለመጽአከ ወለ መልህያምከ ወለ፣ ያኒ ድግም ሐበት ሳምዕ እንታኒ? ወላሂ ዲብ ብርጌዲ እሱር እንዶ ዐለ ወሐለ ሰውረ እንዶ ዐለ ስኒን ለወደ ማጽአ ኢኮን። ፈበዕድ ዎሮ ነፈር መጽአ ፈግረ ምን ሐለ ሰውረ። ሐርመ ከማን አተ ወፊ ነሃየ እንተሀ ዲብ። ፈእሊ ልብለከ ያኒ ሐለ ሰውረ ሰኒ ኢኮን፣ ሐለ ሰውረ ያኒ፣ ዐዛብ ቱ ወእሊታት ሸርሐ እግል ጠብዓን። ፈሐተ ዴኮ ያኒ ያኸ ተአሬም ኮን ተአሬሜ ኢቀስብ ኢትፈግር ተማለኮ ማልታኒ። ላስ ተአሬሜ ቱ ንቤከ ግሚ ፈገርካን በዲር። ወላ ቤሌኒ ጠብዓን ኢለፈግሩካን ቤ። አይጠለቡክ። ፈነፍስ ልቅሰት ያኒ። እዜ ጠብዓን ከምሰሊል እዜ ለሀለ ዲብ አስመረ ያኒ። ያኒ ሑዳም ቱም ለፈግሮ ያኒ። ሑዳም ቱም ለፈግሮ። አቅለብየ ኢፈግሮን ያኒ። አቅለብየ ኢፈግሮን። አወል ለፋይላት ናይሎም ልርእዮ አለቡኒ። ወዲብ ስኒን ነብሮ ያኒ። ሐተ አብሰጥ ቀድየት ለቡ ከማን ኢፈግርኒ እለ በክት ለፋይሉ ምን ለዐል ኢከራኒ። እሊ ሰነት 73 እግል ንትበአን ሐዘ ሌነ፣ ያኒ መርሐለት ተክሊጥ ለገብአ ዲበ ሰነት፣ ወለ ኩሉ መሻክል ለሳደፍ እሊ ክላል ሰነት 1973። 73። ጠይብ። ገፈለት፣ ያኒ፣ አስክ ሸህር 12 ለኩሉ ከለሰ እሊ ወደከ ምን፣ ያኒ፣ ዝያደት ምን እሊ፣ ያኒ፣ ምን ዛህረ ዲበ ዲብ ሰነት 73? ምን ተህይበነ ዝያደት? ዛህራት ጠለቡን 73 ሐረከት ጸንሐት፣ እሊ ናይ ሐረከት መንካዕ ጸንሐት፣ ወፊ ነሃየ ተክሊጥ ገብአ፣ ወተክሊጥ ከበሰ ጌስነ። 74። 74 ዲበ ግን እቴ ያኒ። 74፣ ብዳየት 74፣ እስክ መከበሰ ጌስነ። ኸላስ፣ እግል ንክፈለመ 74 ሐደ ታኒ ለግኒ ዴ። 73 መዓርክ ገብአ ዲበ በስ። ሓይሳም መተንስየትነ፣ ዝክርያት ምናድል እድሪስ ብሬራይ እት መርሐለት ሰውረት እት ሐንቴ ለትብል አርእስ፣ ምስል ምናድል እድሪስ ብሬራይ ለገብአት መዋሳት መቃበለት 11ይ ክፋል ዲብለ ታምም ሀላ። ከሰመን ሓሪት እንሻላ እብ 12ይ ክፋል እግል ንምጸኩም ቱ። አስኩ ደሐን ወሰላም። ሓይሳም መተንሴት ክርን ሰእዮብ፣ ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ንምጸኩም ቱ። አስኩ ደሐን አስምኖ።